Watch out! Marked a location. Marked a location. Marked a location. Hey, is that you? Friend, you're not looking well. Don't. လုၺ်းၶႃႈ လုၺ်း။ Head toward this point. Head toward this point. Marked a location. Watch out! မၼ်းလၢၼ်ႉၶႃႈ လၢၼ်ႉၶႃႈ။ ၼႆႉ ဝႃႈမၼ်းယိင်းၶႂ်ႈၼႃႇ။ ပူၼ်ႉပေႃးၼႆႉ။ Thank you. ပွတ်းၼေႃႈ။ လိူဝ်တူင်ႇပွတ်းၼႃႇ လိူဝ်တူင်ႇပွတ်း တီႈပွတ်း တီႈလၢင်ႉတၢႆလႄႈ။ Watch out! Help! ၵူၼ်းႁေႃမီးၼႃႇ ၵူၼ်းႁေႃမီး။ Thank you. ယူႇပူၼ်ႉႁေႃၼႃႇ ၶိင်ႇလႆႈပႃး။ Help! မႄႈ မႄႈလိုမ်း။ Marked a location. ဢူၺ်း သူၺ် ယၢဝ်း ယၢဝ်း ၼိုင်ႈယၢဝ်း ၼိုင်ႈယၢဝ်း မူတ်းယဝ်ႉ မူတ်းယဝ်ႉ။ မႃးယဝ်ႉ မၼ်းၵေႃႈ ၵေႃႈ ၵေႃႈ ၵေႃႈ။ ၵိၼ်ၼမ်ႉၵွၼ်ႇ ၵိၼ်ၼမ်ႉၵွၼ်ႇ။ ၸဵပ်းၼႃႇ မႃးလႆႈပွမ်မႃးလီ ၸဵပ်းၼႃႇ။ Watch out! Marked a location. ဢေး ဢၢႆႈႁီးယတိၼ် လၵ်းမႆႈ။ မႃးၶိုၼ်ႈၼိူဝ်ၼႃႇ ၶီႇႁွင်ႈၵၼ်။ Marked a location. Marked a location.